ଯିବ ମୁହାଁ ଯିସି। I'm so tired. ଆମର୍ ଘରର୍ ଲୋକ୍ ଭାଗି ଯାଇଛନ୍। ବଦଲି ଯେ ମୋର୍ କେନ୍ତା ହାତ ଦୁଖାନି ଛାଡ଼ବା। ହାତୀ ଖାଲି ଦୌଡ଼େ ତ। ଦୌଡ଼େ ହୋ, ବଜାର ଯାଇଥିଲି ଶୁକ୍ରବାର ଦିନ। ପଡ଼ିଲି ଯେ ହାତ ଛାଡ଼ୁଛି। ହଁ, ଦେଖିଥିଲି ଯେ। ହଁ, ହଁ, ହେଟା ଜାନଲି ନେ ଏଖେନ୍। ହେଟା ଗୁଟେ ସେ ହେ ହୋ, ଫୁକି ଲାଗବା, ଝାଡ଼ି ଲାଗବା। ଦେଖ ତ ନା କେନ୍ତା ଲାଗବା ଯେ। ପୁରା କରବି ହୋ, ପୁରା ଫୁକିକିରି ଝାରିକିରି ଉଡ଼େଇ ଦେବି। ଦେଖ ହୋ, କେନ୍ତା ହେବା ଯେ, ବନା। ବନାବି। ହେଟା ଯୁଗାଡ଼ ସେଟା କହେବ ହେ କେନେ ଦାନି ମୁଇଁ। ମୁଇଁ କହେଲି ପରେ ତମକେ ଛେଲଛୁଆ ଗୁଟେ ଦେବ ହୋ, ଯୁଗାଡ଼ଟା। ଆଉ ଅଲଗା ନି ପରେ, କୁକରା ମୁକରା। କୁକରା ଟିକେ ଏତେ ବଡ଼ ଜିନିଷଟା କାମ କରି ନି ପାରେ ହୋ। ମୁଇଁ ବାବା ଲୋକ୍ ହେଁ। ଆମର୍ ଘରେ ବି କେହି ନି ନ, ଦେଖ, ଟାଇଟ୍ ଦେଆ ହେଇଛେ। କାମ ବନବା। ହଇ। ନେ। ଚଲ ତାହେଲେ ଉଠ। ଆଇ ଉଠ। ଏ ଦିନେ ଅଛେ। ତାପରେ ତ हमर ପରେ ହୋ, ଇନେ ତ हमर ଘର ଏଇଟା। ହଇ। ହାତୀ ପଢେ କା ଏଇଟା, ସେ हमर ଘରେ ତାଲା ମାରିକିରି ଭାଗିଛନ୍। ଏ ଦିନେ ହାତୀ ଆସିକିରି ହାଡେ ବନ୍ଧେ ଗାଧୁଥିଲେ। ହଁ। ଏଟା ଖେଦେଲି ପରେ ମୁଇଁ, ହେଲେ ରାତି ଶୋଇନି। ହଇ। ହେଲେ ଏଖେନ୍ ଝୁମା ଲାଗୁଛେ ବେଲେ ମୁଇଁ ଶୋଇଥିଲି। ବନେଇ ଦିଅ ଭାଇ। ବନେଇ ଦେବି, ଝାରି ଦେବି, ଫୁକି ଦେବି। ଏଟା କାଇଁ? ଚଲ ତାହେଲେ ବାହାର। ହଁ। ତା ଦରଦ ହେ ଯେ ମୁଇଁ ଏଖେନ୍ ଫୁକମି ଦେଖବ। ଇଥି ହୋ, ଏ ଦିଥି ହାତୀ ହେଦିନେ ଢୁକିଥିଲା। କାଏଲ ଗଲା ରାତିର୍ କଥା ଏ, କେନ୍ତା ମତେ ଦେଇଛେ ଦେଖ। ଆମେ ପରେ ଘରର୍ ଲୋକ୍ ଗୁରା ବଚକି ଦେଲେ ଡର୍ ହେ। ଆଜ୍ ପରେ ତାଲା ଲଗେଇ ଦେଇଛନ୍। ଆଜେ ଫୁଲ୍ ପାନ୍ କରାନି ହେଲେ କେନ୍ତା କରବି ହୋ? ଖୁଜି ଖୁଜି ଆନୁଛେ ତାହେଲେ ନେ। ହଇ। ଯୁଗାଡ଼ଟା? ହଇ, ଯୁଗାଡ଼ ଯନ୍ତ୍ର କେ ନି ହେଲେ ମୁଇଁ ତ ହେଟା କରି ନି ପାରେ ନା। ହଇ, ହଇ। ବୋଲେ ଆନୁଛେ ତାହେଲେ। ଚଲୋ। ହଁ, ଠିକ୍ ଅଛି। ହଁ, ଏଖେନ୍ ସବୁ କରବି, ମୁଇଁ ଏଖେନ୍ ଝରା ଫୁକା କରୁଛେଁ। ହଇ, ହଇ। ଛାଡ଼ି ଯିବା। ହଇ। गुड़मती गुनिया करे, बुढ़िया के शादी करे। ଫୁଲ୍ ଦେଥ, ପାନ୍ ଦେଥ, ଯା ତ ଯୁଗାଡ଼ ଯନ୍ତ୍ର ଦେଥ, ଯା ଦେଖିଆ। ସାତ ଗୋ ତନି ରେ ମୋର୍ 12 ବହନି ରେ। ତିନି ଫୁଲ ଚଢ଼ାଉଁ ମୁଇଁ ଦେଖାଇ ଦଉଁ ହେ। ଚଢ଼ାଇ ଉତାରି ହାତୀ ହେ ଦଉଁ। ଯା ତୋରେ ହାତୀ ରେ, ଯା କଏ ତୋରି ରେ। ଟିକେ କମ୍ ଲାଗୁଛେ? ଟିକେ ଭଲ୍ ଲାଗୁଛେ ବାବା। ହଁ, ହଁ, ହେଟା କହୁଛେଁ। ଲାଗବା, ଛାଡ଼ି ଯିବା, କିଛି ନି ହେ। ହଇ, ହଇ। ହଁ? ଆର୍ ପାନେ ଝାରିକ୍ ଲାଗବା। ଦାରୁ ଟିକେ ମାରସ କେନ୍ତା? ହଁ, ଦାରୁ ପିସି ମୁଇଁ। ବାବା ଲୋକ୍ ହେଁ ତ। ବୋଲେ ହେ ଜୁନା ପରା ଦି ଲାଗବା ନ। ହଁ, ହେ ଜୁନା ପରା ଦି ଯାଇକିରି ଗିଲାସେ ଅଧେ କେତେ ପେଗେ ଉଡ଼େଇ ଦେଲେ। ହଇ। ଭଲେ ହେଟା ଆରୁ କାଏଁ। ବେଲେ ତ ଇଟା ଏଖେନ୍ ଭଲ୍ ଲାଗୁଛେ। ବେଲେ ଇଟା ଗିଲାସେ ଉଡ଼ାବି, ହେଲେ ମତେ ବି ଭଲ୍ ଲାଗବା। ହଇ। ହଁ। ଦେଖ ତ ନା, ବନା। ବନା ନେ ତୁମେ। ତମେ ବନା, ତମେ ବାବା ଲୋକ୍ ଆହା। ଜଲଦି। ତମେ ବନା ତ, ଗିଲାସ କେ ଢାଲ। ତାର ହିସାବରେ ଟିକେ ବନାବ। ବହୁତ ବଢ଼ିଆ ଲାଗଲା। କେନ୍ତା ଲାଗଲା ହୋ ଏଖେନ୍? ମତେ ଏଖେନ୍ ଚଙ୍ଗା ଲାଗୁଛେ, ଚଙ୍ଗା, ହଁ। ଭଲ୍ ଲାଗୁଛେ ତ? ଭଲ୍ ଠିକ୍ ଅଛେ ତ? ମୁଇଁ କାଁଜେ ପେଗେ ମାରସି ନା ହୋ। ହାଇ, ହାଇ। ଫୁକା ଜରା କରଲେ ମୁଇଁ ପେଗେ ପିଇସି। ଏଟାରେ ତ ମୁଇଁ ଦେଖିଲେ ଆଉ କହିନି ହବ ବା। ତମକେ କେନ୍ତା ଲାଗଲା? ତମକେ କେନ୍ତା ଲାଗଲା? ମତେ ବି ଟିକେ ଭଲ୍ ଲାଗୁଛେ ହୋ ବାବା। ହଁ, ହଁ, ଠିକ୍। ଛାଡ଼ି ଯିବା, ବେଲେ ଫୁକି ପଡ଼ବା ତମକେ। ହଁ। ହଉ, ଯେନ୍ ମାଲ୍ ଟିକେଟା ବନିଥିଲା, ମୁଇଁ ପୁରା ଲୁଡ଼କି ଯାଇଛେଁ, ବୁଝଲ? ତମର ଗୋଡ଼କେ ଫୁକି ଝାରିଦେଲି ଯେ କାଁ ହେଲା, ମାଲ୍ ଟିକେଟା ଲେକିନ୍ ବଢ଼ିଆ ଦେଇଥିଲ। ଠିକ୍ ହେଇଗଲା ଏଖେନ୍ ସବୁ। ହଁ, ମାଲ୍ ଟିକେଟା ଲେକିନ୍ ବଢ଼ିଆ ଥାଏ। ଏତେ ବଢ଼ିଆ ମାଲ୍ ଟିକେ ପାଇଥିଲି ଯେ ନି କହ। କାଁ କର, ମୋର୍ କେତେ ବଡ଼ କାମ କରିଦେଲ, ଦେଖ ତ। ହଁ, ହେ ଦେଖ। ଏ, ହେ, ଦେଖ, ଦେଖ, ଦେଖ। ଉଲ୍ଟା। ଏ, ଉଲ୍ଟା ଚଢ଼ୁଛେ ରେ ମଡ଼ାବା, ଭାଗ ରେ। ଏ, ଭାଗ, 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 ମଡ଼େଇ ଦେବା, ଉଲ୍ଟିଆ ଚଲୁଛେ। ଠିକ୍ ଅଛେ କି କେନ୍ତା ହୋ? କି କେନ୍ କେନେ ଦରଦ ହେଇଛେ? ଉଲ୍ଟା କାଇଁ ଚଲାସ ହୋ? ହଁ, ମୁଇଁ ଗୁନିଆ ହେଇଛି। ମୁଇଁ ତ ହେନ୍ତା ସାଇକେଲ ଚଲା ଆଜ୍ ଦେଖିଛେଁ। ହଁ? ହଁ ତ। ହେନ୍ତା ସାଇକେଲ ଦେଖିଥିଲି ହୋ। ନାଇଁ। 2022 ମର ଯାଉଛେ। ହଁ, ହଉଛେ ତ। ବାବା, ଠିକ୍ ଅଛେ ତମେ ତ। ହଁ, ମୁଇଁ ଟିକେ ଲୁଡ଼କି ଯାଇଛେଁ ଯେ ମକେ ଘର୍ ନେଇ ଦେଇକ୍ ପଡ଼ବା। ହଁ, ନେଇ ଦେବି, ନେଇ ଦେବି। ହଁ, ହଁ, ହଁ। ଟିକେ ମାତି ଯାଇଛେଁ। ବାବାକେ ନେଇଥିଲି, ମୋର୍ ଅସୁଖ ବନେଇ ଦେଲା ତ ବୋଲେ ନେଇ। ପେଗେ ମାରଲୁ, ପେଗେ, ପେଗେ ଦୁଇ ପେଗ। ହେଲେ ତମେ ଏନ୍ତା ଚଲାବ। ହଁ। ଏ ବାରେ, ହେଲେ ତ ହେଇଗଲା। ହେଲେ ଏଟା ଖୋଜି କରି ଦେଇଦମୁ। ହଁ। ନାଇଁ ଯେ, କାହିଁ କରବୋ? ଭୂତେ, ଦୁଇ ଲୋକ୍ ନି ହେଲେ କାମ୍ ନି ହେ। କାଣା ବୁଝବୋ? ଏ ଗୋ, ମୁଇଁ ହେଲେ ତ। ମୁଇଁ ସାଇକେଲ ଚଲେଇ ନାଇଁ ପାରଲି ହୋ। ଏ ମୁଇଁ ଏଖେନ୍ ସାଇକେଲ ନି ଚଲାବାର। ଭଲ୍ ଲାଗୁଛେ। ହଁ, ହଁ, ହଁ। ଫୁକା ଝରା କରଲେ ସିନା ଲାଗବା ତମକେ ପର୍ଛା। ଗଧା ବୁଡ଼ା କରଲେ ସିନା ଲାଗବା ତମକେ ପର୍ଛା। ଛାତି କାଁ କରୁଛ? ପଇସା ପତର ଖର୍ଚ୍ଚା, ପଇସା ପତର ଖର୍ଚ୍ଚା। ସାଇକେଲ କେ ନି ଉଠାବ କାଏଁ? ପଡ଼ି ତ ହେଲେ ଆର୍ କାଁ କରବ? ନି ଯେ କାଁ କରବ ହୋ? ଟିକେ ମାରି ଦେଇଛୁ ପେଗେ ପେଗେ। ବେଲେ ଆମେ ଟିକେ ମାତି ଦେଇଛୁ। ହଁ, ମୁଇଁ ବି ତ କହୁଥିଲି। ହଁ। କାହିଁ ନା କାହିଁ ହେଇଯାଇତା। ହଁ, ଚିହ୍ନି ପକାଲ ହେଲେ। ହଁ। ଆଉ ଥିଲେ ବାବା। ହଁ। ତାଙ୍କେ ବି ଛାଡ଼ି, ମୋର୍ ବି ଟିକେ ବଡ଼େ କାମ କରିଛ, ମୋର୍ ବି ଲେଙ୍ଗଡ଼ା ଅଛି ଟିକେ। ଏ ତମେ ବଡ଼େ ବଡ଼େ ନୂଆ କେ, ହଁ। ଏ, ତମେ କେତେ ପିଇଛ? ଏଇ ମାଛ କେନ୍ତା? ଆରେ, ଏତେ ମାଛ ଲାଗୁଛେ। ହେତାର ଲାଗି ତମେ ଉଲ୍ଟା ଚଲଉଥିଲ ହୋ। ହେତାର ଲାଗି ଉଲ୍ଟା ଚଲଉଥିଲ ହୋ। ମକେ ଦନ୍ତେ ଦେଇଥିଲେ ନେ ବାବା କି। ହଁ? ହଇ, ହେଟା କହୁଛେ। ହଁ, ଯା, ଯା, ଯା। ଏଟା କହିନି ହେ, ଗାଡ଼ି ଥିଲେ ବି ଏଖେନ୍ हमर साइकिल है तो आर काଏଁ ଏଟା ହେଟା। ଧର, ଧର, ଧର। ହଁ? ଭାଇ, ତେଲ କାଢ଼ ଯିମା। ନାଇଁ ରଖି, ଘର। ଟିକେ ଲୁଡ଼କି ଗଲି ନା ମୁଇଁ। ହଁ। ଏଖେନ୍ ଭେଲ୍ ଆଇଥିମି ହେଲେ କାଁ କେତେ ଚାଲ୍ ହେଲେ ଯାଉଛେ। ଦେଖବି। ଏ କାଁ କରବ? ଘର ଦୁଆର ତାଲା ପଡ଼ିଛେ। ନି ଚେତାବ ହୋ, ହେନେ ଏନ୍ତା ଏନ୍ତା ହେଇଗଲା ଯେ। ହୋ, ଏନ୍ତା ବି ଠକବ ଭାଇ। କେତେ ଦିନ ଠକଲ ନେ ପରେ ତମେ? ଆଉ କେନ୍ତା କର୍ମା? ଯୋଉ ତ ନା, କେନ୍ତା? ହଁ, ତାଲା କେ ଦେଖବି ହୋ, ଯିବି ଆରୁ ଏଖେନ୍। ଯାହା ତ ନା। ହଁ। ଏଡ଼େ ରକମ ଗୁଟେ କରୁଛନ୍ ଯେ ମକେ। ଶଲା ଭାତ ନା ଶାଗ ନି ରାନ୍ଧବାର ହୋ, ହେଲେ ଖାଇବ କାଣା? ଆମର ତ ଘରେ ନଲକୁଆଁ ଅଛେ, ଆମର ତ। ହଁ, ନଲକୁଆଁ କୁଡ଼େଛେ ହୋ ମୁଇଁ। ପାଏନ୍ ଟିକେ ମାର ତ ପିଇବି। ହଁ, ସାଇକେଲ କେ ଠିଆର କରିଦିଅ ଆର୍ ପାଏନ୍ ଟିକେ ମାର ତ ପିଇବି। ମୁଇଁ ପୁରା ସକାଲୁ କିଛି ନି ଖାଏ ହୋ, ଭୋକ୍ ଲାଗୁଛେ ମକେ। ହଁ, ମୋର୍ ନଲକୁଆଁ ହଁ, ମୁଇଁ କୁଡ଼େଛେ। ମାର ତ ଟିକେ। ନି ହୋ ବାହାରତି। ଟିକେ ଆଟେ ମାରବ ହେଲେ ବାହାରବା ହୋ। ଆଜ୍ ବାହାରଲା। ଦେଖ, ଦେଖ, ଦେଖ। ହଁ, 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 ହଁ। ଫେର୍ ବାହାରଲା ହୋ। ହଁ, ହଁ, ହଁ। ହେଇଗଲା ହୋ। ହେଲା। ଦେଖ ଦିଅ। ନାଇଁ, ପେଗେ ପିଇଦେଲି ନା, ହେଇଥିର ସୋସେ। ବେଟେ ନିହାସ। ଏ ବୁଆ, ଇ ବେଟେ ନିହାସ ରେ ବୁଆ। ଇକରା ମରବେ ଦେମେ ମକେ ଭୁକେ। ମୁଇଁ କି ରାଗ ହେଇଯାଇସି। ମୋର୍ ଘରେ ଯାଇଛେ ତ। ମୋର୍, ହଁ, ଯେ ହେଇଛି ତା ଯେ ଇନେ ଆମେ ହେଲେ ହାତୀ କି, ହାତୀ। ନି ମାର, ନି ମାର। ତାଲା ମାରିକି ରାଜେ। ଆରେ, ନା ହୋ, ଓ, ବାବା। ଅଛେ, ମୋ ଘରେ ତାଲା ଦେଇ ଦେଇଛନ୍, ଦେଖୁଛ କି ନି? ମୁଇଁ ତମର ହେଥିରେ କରିକି ଆଣି ଦେଇଛି। ଓ, ହେଟା ପାଏନ୍ କି? ହଁ, ହଁ, ହେଟା ତ ପିଇସି ଗାମି। ମରା ପଟେ ମାର ଦେଇ, ଖାଲି ପୂଜା। ଆଚ୍ଛା। ଇ ସୁଖେ ଗୁଣ୍ଡଲି ବନେଇଛୁ। ବାବା, କେତେ ଥର ଏଇଟା ମାର ଢୁକେ ଢୁକେ। ହଁ, ଏଇଟା ପିଇସି କାଞ୍ଜେ ମୁଇଁ। ବାବା ଘରେ ତ ତାଲା ମାରିଛେ। ନି, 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 ତା ମାନେ ବନ୍ଧୁକ ରଖିଛନ୍ କାଏଁ? ରାନୀ କରେ। ଗୁଣ୍ଡଲି କରଲା କେ ଧରିକିରି ଆନି ଆଇଲୁ। ଏତେ ସହଜ କେ ଦେଖ। ଏନ୍ତା ଭାଙ୍ଗି ଦେସନ୍ ହେଲେ ଉନ୍ଦି ଦେସନ୍। ଆମର ପାର୍ଟି ବାଲେ ପଲେଇ ଆଇଲେ କାଁ, ଏ ଦେଇକିନା। ଠିକ୍ ରହିକରେ ମେ। ଫେର୍ ଡାକି ପଲେଇ ଆଇଲ କାଁ? ହଁ? ଏଇଠି ପିମା ଆର୍ କାଁ କରବ? ଘରେ ବି ଲୋକ୍ ହଁ? କାଇଁ କର୍ମା ଘରେ ଲୋକ୍ ଫେରେ? ହଁ, ହଁ। ରେଡି ହେଲା। ରେଡି ହେଲା। ରେଡି ହେଇଗଲା ପରେ। ଆରେ ଦାରୁ ଟିକେ ଆଣିଥିଲେ ମୋର୍ କାଜେ ବୋଇଲେ। ହଁ। ଏନ୍ତା କରସନ୍ ହୋ ଘରର୍ ଲୋକ୍, ତାଲା ମାରିକିରି ଭାଗି ଦେମେ, ହେଲେ ଘରେ ହେଲେ ନି ରହମେ, ନି ରହମେ ଘରେ ହେଲେ କାଁ କରମେ? ଆଉ ଜଙ୍ଗଲଟା ହେ ନି ହୋ, ନି ଦେଖୁଛ? लेकिन झांक के देखा तो हावड़ा का पुल जैसा है। हाँ, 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 हाँ। Ready, go! ରାନ୍ଧି ବାଢ଼ି ସାରଲେ ଆଉ ଏଟା ଡାକି ଦେଇଛନ୍। ବୁଝଲ? ହଁ। ଆଉ ଦାରୁ କେ ବି କୁଟମା। ହଁ, ଏକଦମ ପୁରା। ନି, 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 ନି। ଏଟା ବି ଖାଇ ପଡ଼ବା। ନା, ଗୋବର ଥିଲେ ବି ଯାହା ଥିଲେ। ଉଲ୍ଟା ନି ଖାଇବ କାଏଁ ହୋ? ସିଆଡ଼େ ଟିକେ ମାରି ଦିଅ। ଏଇଠି, ସେଇଟା।